我没标你给你吧他。ဆက်လက်ကောင်းကောင်းတွေကိုအစီအမဲကြည့်ရှုနိုင်မှုအတွက်ကျွန်တော်တို့ရဲ့ MK Entertainment YouTube Channel လေးကို Subscribe လုပ်ထားပေးကြပါခင်ဗျာ။ Yeah. မင်းကောကြော်စရာခင်းတာများပြီ။မင်းကောဂူးဆိုင်ပင်နဲ့ကြော်ကျင်တော့ကလဲစီတယ်လို့ကြော်တယ်။စောင်းပြီးနဲ့ကြော်တယ်ဆိုတော့မှားတော့လေ။ရှင်းပြရရည်ဆက်ကြည့်ပြီနော်ရှင်းလိုက်မင်းစကားနားတော်မူတဲ့ငါရဲ့နားတွေကလောက်ခံမင်းရဲ့တော်တာတွေကစင်တကောင်လုံးမျိုးချတာလေစင်ချင်းစင်နဲ့စင်ရဲတွေမင်းဝကနာဝကနာရောမင်းတော့ပတ်ပြင်းနေဟုတ်လားဟေးယောက်ျားဆိုတာကို့ပြေကို့တီးလို့ရှင်ဝကနာပုတ်တင်လို့လေခေါင်းနေတယ်လို့ဟာလီလို့ဟာလီလို့ညိတ်တယ်ဟေးမင်းကနောက်ဆုံးပြုနေတယ်ငါ chance ပေးလိုက်မင်းငါရေအဖက်သွားတဲ့ငွေကိုငါကိုပြန်ပေးလိုက်မယ်ဟုတ်ကဲ့ဟုတ်ကျွန်တော်တဘောသူပါလေမင်းကခဏပြောရသလိုပဲမင်းငါရေဖက်သွားတဲ့ငွေကိုမင်းကကိုပြန်ပေးလိုက်နော်မင်းကမင်းခုစိန်ပေါ့လို့ပြောထားလုံးလာပြီမလို့လို့ရှိရင်ဩခင်ဗျာကြုတ်ဘူးဟုတ်ကလင်ကစီကြာမှာတော့မဟုတ်ပါဘူးနော记录呀别你呀哎呀别都别了你的话我们表给西藏看来妈哎老师好不了
င်းရင်ကျေမှုတင်တဲ့ဘက်လိုလင်းမယ်ပြင်မယ်။ဘာဖြစ်လို့လဲ။ပတ်စံအဲ့လိုမပေးရဘူးကွာ။ဟုတ်။所以အာမင်းထဲထဲမှာနောက်တော့6လောက်ကြောင်းမယ်လို့ထင်းနေ။မင်းတို့တော့မြန်လိုက်နော်။ဘယ်အောင်ဒီရင်းနဲ့မနေ့ပြန်တော့ဘာဖြစ်မှန်းမသိရဘူး။ထောက်ဆောင်တဲ့ငါ့ကိုအော်ဂလီဆန်နေလို့လို့ပေါ့။ဒါမှန်တယောက်ပဲပေါ့။အဲ့ဒါပဲဖြစ်ရမယ်။တူရင်းနဲ့ဖြိုးရင်းပေါင်းလိုက်လို့ရှိရင်လူတွေမပြောနဲ့။လက်တွေတော့ကျွတ်ကျဲပြီးတော့ဘုတ်အဲလို့អော်ရလိုက်။အဲ့တော့အဲ့တော့တူရင်းနဲ့ဖြိုးရင်းတွေ့တဲ့အချိန်မှနေနေ။ရှင်ထဲမှာအေးပါအောင်အဲ့ကိုဟောလေးကိုလောင်းချလိုက်မကောင်းဘူး။ဟာကောင်းတာပေါ့ကွာ။လှုပ်လိုက်လေဘယ်အေဘောပြီးပြီးဆွဲပြီးသားပဲ要對沒沒本你殺呀的你也飄個世界啊沒米的喏啊的我塞呢我不你落下的錢呀我背嘛比亞呢那的米裡洗你們都啊哭沒背嘛洗呢那的米裡的諾薩那麼一啦啦呀啊所以哎弄飄個的世界啊弄我沒不來我不你諾瓦的呀我啊對嘿索嘿對索對ဒီတော့သူတို့ဆရာရတဲ့နွားတို့ကိုရောင်းလို့ရတဲ့ငွေရငါ့အတွက်ခွန်အားဖြစ်တယ်လို့စားသုံးသူတွေအတွက်လည်းခွန်အားဖြစ်တယ်တို့မင်းကဇိုးဆိုတဲ့ဂုံပုတ်ကိုစွန့်လွတ်တော်မူဟမ်ရှင်ငွေပွေးဆိုတဲ့တတ္တဝါအလကားနေသူ့အစိတ်ကိုမထုတ်တတ်ဘူးအဲသူတို့တော့ထိလို့ရှိရင်တော့တိတ်မင်းစီကိုစရိတ်ရင်အခမဲ့ဖို့ပေးတယ်ဟေးအားတို့ရာမင်းစကားတွေစနင်းမုံတစ်သက်သားလေတိုက်ရင်ပါလို့ဆိုလို့ခဏလေးနဲ့ပြောင်းသွားပြန်မယ်ပြောင်းပြေသွားမလို့လေပြေသွားမှာလေပြန်တန်းနဲ့အတောင်ပိုင်းနဲ့ရောင်းဆက်မှုတွေငါ့ရဲ့အတိုက်စီWow.
เมื่อเจ้าเนี่ยควายสกุลเจ้าเจเรปิชาลายปลงสู่ได้ตาတော့มาตะโมชิเมื่อผู้จ่อซัวสิงาพลัดได้เจ้าดิโหดตุจาว่าอุบาตะผู้จ่อซัวสรแล้วทะเนเนจินยอบิแล้วกางๆตมลาเกยอะล่ะบ่พญาจีนิดเดซูราเอ้เมื่อว่าแลปังกาบ่มาไอ้นี่ได้ไอ้เหมียวหลูปู่โหเลล่ะบิแล้วไม่ทีเน่เนาะ กูเทมจี้จ้ะเนี่ยกว่าเมนูอู้เจ้าเนี่ยลั้นขึ้นเนี่ยเนาะคุยเนี่ยไม่เจ้านี่หอกกูกว่าจ้ะถ้าเราจะตัดแน่เต็มบ่ยောက်ตัวไปบ่เต็มบ่ยောက်น่ะบ่เมนูเต็มบ่อ่ะหมอกทําไมกว่าแตกแกหลีงาสิบาดิอ่ามาบ่กูเนี่ยใช่ป่ะอีเจ้านี่โหเตยุตกะลาเดกวยซากงเตดิโหงาสับพี่ยောက်ไปหุบล่ะ ดิเจ้าเนี่ยคุยเมนูซะเฮาเลยล่ะตาเทียนน่ะก็ดิเจ้าเนี่ยอ่ําเก็บไว้เทียนน่ะหึเมงง้าเอ้ยเมงก็ไม่แม่ซะเมมีแต่จูเสร็จแล้ววินเสร็จป่ะครับเฮ้ดีปิสิดิอ่ํากันสรุปสิง้าชื่อได้ซีซั่นอ้าลงปုံไปเลยอ่ะเมน่ะอ๋อดิไอ้เดียอะหลูล่ะเมงอ่ะง้าตาผิดไปแล้วก็ก็ง้าชื่อเอาเมมะเน่นได้ดิเฮ้ย เมงกองเนี่ยอุ้มนอกเดียวเสียทุบแล้วจ้าล่ะเสียทุบแล้วไม่รู้บ่เอาเตียเดียวแหละตาเลยแหน่ไม่ต้องยอกปุ๊ดด้วยปวยแล้วจองตาเลยขึ้นนี่ล่ะเว้ยฮ่าดิมาเมงขึ้นนี่ได้เจ็ดอ่ะไต่ขึ้นบ่เมนน่ะเลยสิตะกองกว่าสิตะกองเจ๊กว่าเมนน่ะเลยล่ะฮะฮะเดี๋ยวดิอะไรเนี่ย ที่มีเปล่าก็ออกดูที่ไม่เปล่ากันเนี่ยใช่มั้ยมาเสร็จแล้วเหรอทำอะไร เดี๋ยวพี่ไม่ปาเป็ดน่ะล่ะซะไม่ยินมาแท้แล้วกูทุบเลยเจอเนี่ยดิจิ๊บ พี่พี่นี่เอาลาพี่บาไปเปลี่ยนตนาลาชาเสร็จล่ะดิพี่บ่งใจเนี่ยนี่เปลี่ยนจิบ่บ่ได้เลยสิเว้ยหาบ่อี้ดิอ่าเราซื้อจอพี่โหลนี่โหลบ่ได้ตาไปอ่ะยอกนี่มาหาแป้งอย่างแล้วซะบ่ล่ะยอกละอะเด้อแกไปไปตั้วนี่เปลี่ยนเนาะคุณก็เอาทีนี้ลาไปใส่ขาล่ะจ้ะเปลี่ยนมาว่ะอันนี้อีซี่สิก็เผื่อจิดิหาบ่ตุ้ยอ่ะพี่อ่ะพี่อ่ะอาเซนเนี่ยน้องนี่จ้ะอันนี้เนี่ยงานนี่ส่งไปแจกกันมาบ่มาซะเฮา สาวเลยไหมครับสาวเลยไหมครับ
လူတွေပြောကြည့်။ငါကမအေးသေးလေးနဲ့အဆင်ပြေရတာ။ဟင်?ဘယ်ဘောကလမ်းမှာလဲ။ဒါဆိုရင်မင်းတို့ညောင်းရင်ရင်ထဲမှာငင်းချင်အချစ်ဂျိုးရင်ကလေးပြန်တန်းနေကြပြီဆိုတော့ဟုတ်လား။ဒူပါသေးရဲ့ကွာ။အခုသူရုံးပေးရကြမှာငါတွေ့ရ။哦哎呦。阿叔永北的你家嘛先把钱送给我。先生们能弄到一下给啥的随你家没什么。好的。哎呀你家没扔。不如嘞。哦那啥不行我想到了你告诉我。嗯告诉我。那看那个我妈是也碰你是谁差别你看看去。ले ले ले बोले अब ले पिना तो ना है मना बाबू ताए ना रो ना रो ताए मना बाबू को है ता सुंगी लाए अंगे चबारे बोले चबारे बोले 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 चाया ओ क्यों इन्हें दो ये ले ताने बोले पीला बोले लाए ना है कुरु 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 လူဖြစ်တာလေကြာမျက်နှာမလဲတန်ရနေနဲ့ဟမ်အာလူဖြစ်နေဆိုင်တာပါအဲ့ဘသူလက်ချက်လူလက်ချက်ကမလို့ချင်းပြီဆိုတဲ့ကောင်တမသွားတာပေါ့ဒီလားဒီကောင်ရင်းနဲ့အင်ကယ်မြင့်နဲ့ဗာဇရားတွေညှိတော့လေဟမ်တက်တက်မဲ့နိုင်ကျင်တော့တာပါဟင်ဖိုးရက်ကတူဒီရက်ကအင်းဆိုပြီးတော့တက်တက်တမသွားတာငါ့ကိုဒီလားအင်ကယ်မြင့်ရလေကြာအဲ့လိုအနိုင်ကျင်ရုပ်ဆိုကျွန်တော်လက်ပေးတွေ့လိုက်လေအဲမလို့ပါနဲ့ပြက်တနာကိုမိသူမရှာစမ်းပါနဲ့အမလီကွန်းကိုရေခဲတော့မို့ထိုင်ပြီးတော့လေဘီယာတောက်နေစမ်းပါ ਈ ဟာတောက်မဲတောက်တော့ဘီယာမတောက်ပါဗျာဘလူးလောက်ဆိုတော်သေးတယ်ဘလူးလောက်လိုက်ဘလူးဘလူးတဲ့ตาကြီးဘလူးဆိုရင်မမကြီးသိကြိုက်တာပဲဘလူးစင်စင်ပြလိုက်တက်လာနော်လာဇမောလာဇမောမတီးဖြိုးကြီးနဲ့တူကြီးလည်းမတူရကြာလို့ကြည်တန်းထောင်းမထွက်လာပြီးမှမတီးထောင်းလာလိုက်တာဘာဘာဘာရှောက်ပြောနေလဲအရာမောင်းပြောတာပါစိတ်ကလေးလုံးဆုံးတာတက်ကြီးခုချိန်ချင်းချင်းရောက်သေးပါလားတက်ကြီးကပုံဆိုးလာOh, my God.
ဒီတိုင်းနေလို့တော့မဖြစ်တော့ပါရှေ့ရှောင်လူတွေတခုပေါ့မလို့ပါမင်းအဲ့နှွားမိတယ်လို့ဘယ်လိုစဉ်းစားမလဲနေပါစဉ်းစားပါလို့ပါမင်းရလဲကွာငါဒီလိုမလို့လို့ဘာသွားလို့ပါပြီးတော့ငါတို့ကစိုက်ခဲ့ပဲစီးတယ်အလုံးလုံးမစွလဲရင်းနေလဲရှိတယ်ဘာဘာလဲအရှင်ကြီးတွေမမေရပြောင်းဘုရားရှာကောင်းကျွေးမင်းစိုက်ခဲ့ရောင်းလိုက်ပါမင်းပါပြီးပါလေမင်းစိုက်ခဲ့ရောင်းပါ ဘာလို့ရောင်းမလဲမင်းကငါ့ကိုစိုက်ခဲ့တယ်လို့မြင်နေလို့ကိစ္စကြီးအဲ့ဒါကြောင့်မင်းကဘူရီရှောက်ပြောမနေနဲ့လို့ပြောတာအားလည်းညင်လုံးလို့ပြောတော့ဘွာစိုက်ခဲ့ရောင်းဖို့ဆိုတော့ဗင်းကြီးထဲမှာဖြစ်နေပြီဘာလို့ကောင်းနေရဒီစိုက်ခဲလေးနဲ့ဘောကတက်ရှင်နေကြစိုက်ခဲမစည်းရင်တေးသွားလေဘွာစိုက်ခဲငါးကားတယ်လည်းငါ့မှာပြည့်နေတုံးလာလဲကြော်နေအတိုးတွေကကိုယ့်ကိုခု ခုပြီးတခုအတိုးပေါ်တိုးစင်နေကွာငါလည်းဘာဆက်လို့မှာပဲရညင့်နေအာနင်တို့ကဖြိုးကြီးနဲ့တူရနင်တို့ကတမောက်ငါမှာစိတ်ညစ်တယ်ထဲနင်တို့ကစိတ်ညစ်ဆက်ကြီးလာပြောနေတာအင်္ဂမင်းကလည်းတမျိုးခင်ဗျားကဘာစိတ်ညစ်ချင်ရှိလို့လဲဟဲ့စိတ်ညစ်ချင်ရှိတာဘောဟဲ့ငါမှာလေကောင်းကောင်းဝယ်လို့စားပြန်တော့လဲငါမှာမကောင်းဘူးသူစရဲ့ကြီးကလေငါနောက်ကိုအရေးမဲကြီးလို့လိုက်နေလို့ဟေးဟိုတလို့ကလည်း
နေပါမလားရေငါထင်ရတော့ဟိုချင်းမီပဲထင်နေဟိချင်းမီချင်းမီဆိုဘယ်ကောင်အော်ချင်းမီဆိုဘယ်ကောင်အောင်မလဲနေဟိုတနေ့ထောင်းကထွက်လာတဲ့နေ့ကလीအေးငါ့ကိုစော်သွားတဲ့ကောင်ပေါ့အငယ်မျိုးအဲ့လိုလုပ်သွားအငယ်မျိုးလက်ခံလာဟာညင်ခမ်းမှာပေါ့ဟဲ့သူဟာအကြီးပဲဟမ်အော်ဘာလို့ရှောက်ပြောနေလဲကောအော်မဟုတ်လीအင်းအကြီးတယ်လို့ပြောတာပါဟဲ့နေရာတမောက်
ลานเนี่ยกว่าลานเฮ้ยว่าจะมียะนี่ดีแต่ก็อยู่ตัวไม่ปิสิเนี่ยซ้อมชุบลงไม่ผิดหรอกไอ้ปิสิตําโมก็เมยอัตเสร็จเสร็จกว่าจีดาတော့ไม่จีอูไม่หมัดหรอกเข้าไปได้เจมี่อ่ะ จิวจิวว่าน่ะเลยดอกว่าอกว่าส่องเนี่ยส่องเนี่ยล่ะจิวอยู่ลาเนี่ยลุงว่าไม่ทันหรอกอะคือล่ะยังเปียวอ่ะนี่ล่ะอาจารย์จิวอยู่ยังฉิดอ่ะโหๆซ่าเยอะจ้ะจิวอ่ะเลยมาตะมึงเนี่ยอะไรก็ไม่เห็นเลยไม่จ่ายจ้ะจิวอ่ะเลยกว่าซ่าดูอ่ะเนี่ยฟอร์มโมริกะอวากะดิเปียนะกูก็จิตดูไม่ด้อยอ่ะจ้ะลุงเปียวลุอุษาดิบาผิดลุ ถ้าพี่อ่ะมาเลยพี่โอ้ยจีบิวแท้ส่องเนี่ยตาวินพี่ติ๋วจีบิวอ่ะพี่โหลมาไม่เข้าดาทีมาก็เลยป้องเว้นจินเนี่ยอะไรเลยลุงก้าวเลยบาเลยจีบิวกูอ่ะอู้เนี่ยเล็บไปเลี้ยงจ้าเนี่ยถั่วลาซุบิวกูก็ญูญินน่ะล่ะกูมาชื่อดิอเป็ดดิอารมณ์เสียจ้อบิวกูบ่อเสร็จติลุติเนี่ยซ่าเหมือนซุบิวกูถั่วลาเฉยมากจีบิวกูอะไรอเป็ดดิเปียวเลยกูอ่ะบ่ติ๋วกว่าบ่ติ๋วบ่ติ๋ว อะคุณรอเซมาดิจีบิวเสร็จช่องเนี่ยเลยจีบิวติดตบบ่บ่เว้ยจีบิวเสร็จช่องเนี่ยสอจีบิวน่ะมากูชื่อนี่ลูกกูชื่อนี่ลูกจีบิวเสร็จไม่จีบิวมุซอเนาะจีบิวเสร็จชื่อเนี่ยเดี๋ยวไว้ตั้วไล่ไปกูหนีไม่ได้หนีแกบ่ก้าวมิลิอะสุเลยจีบิวตั้วมั้ยอะคุณรอเซมาတော့จีบิวเสร็จแท้มาไม่จีบิวนานผิดเลยซอรี่บาพิวจีบิวน้าเลยไป
ဘာဖြစ်လဲကြီးဆိုင်ရဲ့သိစီမကောင်းတာဒါပေမဲ့အေးအေးတင်လိုက်ရင်ရွေ့တယ်ဟုတ်လားတက်လို့ပြောဟုတ်ကဲ့ဟုတ်ကဲ့အဲ့ဒါတော့ဘာဖြစ်လိုက်ညနေပိုင်းလာပြီလားစင်ပြေလားစင်ပြေပါဗျာဟုတ်ကဲ့ထားခဲ့လိုက်တော့နော်ကျူးလွန်မှုကြတာဘူး။ငါဥပဒေနဲ့ကြောင်းပြရမှာမဟုတ်တော့ဘူး။မလို့သိ။မင်းမသိဘူးဆိုသိအောင်လုပ်။ခံကားစား။ဒါစားမပေးနိုင်ဘူးလို့ဆိုစိုက်မခွင့်နဲ့။အဲ့တော့မင်းဒီဆိုင်ကနေမျက်လုံးထွက်သွားတာ။ဟဲ့။မင်းစကားပြောတာကောင်းမှမပြောတော့ဘူး။မင်းဆိုင်ကငါကမှန်တယ်ကော။ဟာလာတာမပြရနှစ်လဆိုလည်းမှန်တယ်ကော။ငါထောင်ကြနေငါဘယ်လိုပြရမှာ။မင်းစကားတယ်မင်းကြောက်ရကောင်းတယ်မင်းကထောင်တွက်ဆိုတဲ့ပုံစံမျိုးနဲ့ငါလာမဖြေနဲ့မင်းလုံကောင်ကငါ့ကိုဖလာတာကြွေးတာမှရပါတယ်မင်းကဝက်ကိုဗီဒီယိုပြနေတယ်လို့ဖြစ်နေတယ်အဲ့တော့မင်းဒီဆိုင်ကမျက်လုံးထွက်သွားရင်ထွက်သွားမထွက်သွားဘူးဆိုရင်မင်းခေါင်းပြက်ပြီးထွက်သွားလိမ့်မယ်ဘာမထွက်သွားဘူးမင်းအင်ရှင်ကိုပြရမယ့်ပတ်စံတွေအားလုံးကြည်ပြီးဝက်ဆိုက်ပြလိုက်ပြီ။မင်းအင်ရှင်ကိုပြဿနာမရှာဘူးတဲ့။ခံဝင်ကတိလက်မှတ်ထိုးခိုင်းတာ။နောက်တစ်ခါပြဿနာတက်လို့ရှိရင်မင်းမလွယ်ဘူး။你跟我表给你妈妈没事是可以的。爸爸你不在听吗你那卡呀路上表给呀。你不用担心这妈妈凶了。今天我不在听呀我不管就卡比你都能看啥你呀你看。哎呦今天啥呢今天我们不在找你你就破产了呀。အလုပ်တဲ့လူတွေကမြို့သိက္ခာကျောင်းလိုဖြစ်နေတယ်။တောင်းပါမယ်။မင်းကအမှန်ငယ်တဲ့ဥပဒေဘက်မှာရက်တည်နေရဲ့။ရှင်းဝင်တယ်မပြော။ဟာလေဒီချိုခန်းနဲ့ဘယ်ရောက်ချင်ပါလဲဟာ။အခုငါနေကိုရှင်းပြနေတယ်။တော်လီဟာ你ဘာမှမဟုတ်အောင်ရှင်းပြမယ်။တော်လီတော်လီ။သင်ပြောရရင်နားထောင်ဖို့အတွက်လည်းငါမှအချိန်မရှိ။တော်သားမယ်ဟာ။
Ini dia ni ngajar awal tu ye. Nampak mana tau mimu, nyaw mimu kan? Ya tu, mimu apa ni? Tengah malam mimu lari main dengan mimu. Babi yang lepas tu ye. Nampak nuari alung yoga tukung. Mimu sulai dah wah. Mimu ni ngajar kita dah selesai semua dah tu ni. Ada baru kau ada lor asal tu. Kau nari belalu lor, paham kau nari mana? Tiap kau nari lebur dua ber, mana dia nusul ni juga. Tahu ko? Sebab lebih aku minat sama tu tau. Congratulations, Jimmy. Ini adalah cewek dia. Nada ni macam cai. Cai apa yang kamu buat? Biar dia mati dah lalu. Ini sekarang naik hotel dah kita. Hey, apa sih sebenarnya lembaga di dalam sini? Hey, ada ciri macam ni lepoi. Ciri apa tu cai? Kau ini. Ini tu tiu we kau ada jangan ya. Nasi kau mana ada panggul kau tu ya. Jangan rumah ni dah. Jauhi ni dah. Ini pihu jatuh. Jauhi dah. Ayo. Hari ini ye. Lu siang udah ni jauhi bodoh. Siaru ah. Tu pihu pihu bi. Cia kan sungai ni. Jesus yang dia awal ni le, dia orang pertama tu Jesus ni, dia awal. Mereka ngaji awal ni mi, awam mula awal, siapa ni? Mereka jual apa? Heh, dia tu itu awam dia le, ada awam mula lebih dia boleh berkuat. Ini ada siapa lebih, dia boleh bawa itu jalan. No, Daddy, tahu lo luka lo cium ya mana? Ma, ada le. Biar mah biar dah, cuma, cuma le, memang sih dah mampu. Melayu mai, kaya sisi, alu mah, medu aja berbohong kuah. Ada le, me abu risau biar mana sama le kuah. Keh, biar biar, apa lagi? Ini dah, awal aja, awal. Beli, alu, susu le sama. Terima. Cemamadi, yes. Cemamadi, ah. Apa yang terjadi lagi? Apa ini? Ah, apa yang ini dah jadi malah? Ah, betul. Angin ni, amoi yang lalu, cipal lalu, apa yang lalu, sampai yang lalu. Bawa apa ini? Saya curi di mianbi, masa ni lalu, saya tengkan lalu. Tak suai pun malu, saya tahu ni dah. Suai dia belum ramai ni. Pihon yang no mulyan tu hari mai, ini nacau ni yang no, orang lagu lecian lagu, siapa ni mana nacau no? Kerja nacau dia kerja. Ini nacau ni yang no pihon mampu. Salah dilu, dilu. Minum apa pihon barai? Tercium apa Jimmy sura kau ni ngan ya, Yama sura saya kau kaki.
เอ้ยตุ๊เนี่ยงานเนี่ยก้าနေတဲ့အချိန်တုန်းမှာရဲရလိုက်လို့တို့เนี่ยပြေးလိုက်အဲ့ဒီမှာငါအဲ့ပစ္စည်းတွေဆုံးရှုံးသွားတယ်ကွာအဲ့ဒီပစ္စည်းတွေတံပိုးယော်ဖို့မှာငါမှတာဝန်နေရှိနေအဲ့ဒီတာဝန်နေကငါမှဖြစ်နေတဲ့အခါကျတော့ငါလည်းအဲ့ဒီကျွေးတွေမဆက်နိုင်အဲ့တော့ဒီကျွေးတွေလာတောင်းတဲ့အချိန်ကျတော့ဟောဒီဆိုင်ကြီးထိုးအပ်လဲရတာပဲဟိအခုလို့ဖြစ်လာတော့အံငယ်မြှစ်ဆက်ပြီးတော့ဘာလို့စိတ်ကူထားလဲဘာလို့ရင်ကောင်းမလဲလို့စဉ်းစားကြည့်တော့လောကကြီးကမတရားပါဘူးဖြိုးကြီးနဲ့ဒူးကြီးရဲ့အံကမြင့်လေးအမျိုးမျိုးစဉ်းစားတယ်လောကကြီးကလေအံကမြင့်ကိုလေအနိုင်ကျင့်နေတယ်လို့ပဲလောကကြီးကမတရားသိလားအဲ့တော့ကောင်းရောကောင်းဝင်လှုပ်ရှားတော့လေဥမြင့်ဘုရားမကောင်းဘူးလေအဲ့တော့ဥမြင့်ကမကောင်းတာပဲလှုပ်ရှားမယ်လို့တန်တိတာချမ်းလိုက်ပြီအဲ့တော့အဲ့ဒီမကောင်းတဲ့အလုပ်ကိုပဲလုပ်မယ်အဲ့ဒီအလုပ်ကိုလုပ်ဖို့လေအံကဲမြစ်စဉ်းစားပြီးသားအဲ့တော့ဖြိုးကြီးနဲ့တူရအံကဲနောက်ကိုလိုက်မှလာငွေညိုးမြစ်နဲ့ရမယ်အလုပ်လေအံကဲမြစ်အလုပ်ကိုလုပ်ရင်ငွေရမြမြမြရမှာမလို့အံကဲမြစ်ဆိုတဲ့လူကလေမပိုင်ချင်းတော့မရဘူးပိုင်ပြီဆိုရင်လေဘဝမှာချမ်းသာတစ်ချက်တည်းပဲသိလားโชยเอ
你累吗呗？是吧？我这个用着嘛，你累吗呗？是嘞，请假呢。你干那两个队伍，我现在忙嘞。对，俺们表人我也压抑压抑是啥的，俺们不多呀。俺让你好的那么不得行了。 悠悠见面见了我，伢们那他们那个，咱那帮忙啥呢？啊？俺说，俺们那的卡路来多一些，先别玩，哪里玩没？俺也不玩，哪路那不行，单身比较，谁给了我嘛？他们伢不干过，半干不干，啥劲的瓜？哎呀，没伢了，别玩起家伙瓜。 没事，姑娘，明天好呢，周一，俺妈几乎是的，哇，几乎呢，俺包了这包片，这包片叫票票，俺这里叫票票，我这不是今天叫票票没有，票票，为什么票嘛？没来嘛，没那个买没嘞，啊？周一，把那明天俺要进来包片呢，好吧？明天来俺包的不得，俺准备给他吧，哇，明天俺温州路靠近了。 没那几票，都没把这包么追上嘛，没嘛我微信，没把这水口路也来过。哪在嘛注意啊，对吧？今天嘛没接的不是呢，但是也比较得来过，得来。没俺老说你嘛，俺们路不走，老家嘛俺老离嘛那个西路嘛没路过，俺老家嘛离嘛我这几米那个没路。哎呦，把明天路给上，俺温州路么好玩呢，温那个。OK 喏。 เนี่ยเลยอันเกี่ยวมาจีเกสิงเดียร์เลยยันลาไปจีเลยไอ้รู้ไอ้อะไรติ้งเนี่ยเสียจ้าเราจ้ามาตมิลี่ยังพังเสียบุญเลยว้ามันได้ไปยังเราเสียตมิลี่อู้ไปไปยังมาไหนก็เนาะเราเนาะจะพาเราไปเลยจ้าอืมอืมตมิลี่พันเดียร์เลยเปียหนีวิอู้เย่ไอ้อะไรชาลีสังเกตมาเลยพันเดียร์ติดทวันหนีวิเด้อ๋อตมิลี่อะไรเอาเลยเราจะเว็บไปอู้มาอู้อะไรน้องนี่ตัวเลยอ๋อมันเอาตมิลี่อะไรแกตมิลี่รู้ว่าเราอู้อารมณ์เพี้ยนสิบมา เนาะอู้เพี้ยดีเพี้ยดีลูกทำไมเลี้ยงเลยอู้จะกูพี่สิไปฮัลโหลอาจีพี่สิตัวบุกเข้ามาด้วยอาจีอยู่ส่องเนี่ยไม่รู้สาวรักจะได้ชาลูเป็นคนพิการเลยฮะที่เกิดมางานวางเลยมาพิวละอะไรอย่างนี้ตัวอะไรกว่าไม่รู้กว่านี้เจ้าหน้าที่ไม่รู้งานพิการจะพิสิตัวบีบุกให้เลย扒他嘞没？没有没的，扒他嘞。哎呀，没事干，我不要得了。是他们不要得了，不要得，我路回来过。<笑>
好来的瓜。来，来给你，上铺来接。 哎呦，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 哎
တခုတော့ထူးကြပါမှာကွာတိတ်ထားလိုက်ပါလေမင်းတို့ကြောင့်မရဖြစ်စီအကြီးကြီးဆုံးရှုံးသွားပြီကွာ။အေးမင်းတို့ငါချင်းကိုခွာပြရမလား။ဒါနဲ့မုံပြောစပတ်ပြရမလား။ဘာမှမမျက်နှာပြောလို့မရတဲ့ကောင်။အဲမင်းတို့ကောင်တုံးမကြတဲ့ကောင်ချင်းချင်းခုမှမန်ဖီနေနေချင်းပြီ။ဒီကိစ္စနဲ့ပတ်သက်မိမတောင်းရှိတယ်ကွာ။နားလဲ။ဟမ်ပေါင်းသွားတဲ့ပစ္စည်းတွေနဲ့ပတ်သက်မိမပါတောင်းရှိလဲပြန်လာဒေဒီသာဒီကောင်လေးကိုသာလိုက်စားပြီးတော့ဒေဒီစီကိုသာရောက်ဖို့ပါရောက်ဖို့တာကြားတယ်ဟဲ့ကောင်ဒီကောင်လေးသေသွားပြီဆိုတဲ့သတင်းပဲငါကြားကျင်တယ်ကွာဟဲ့ရကြားလားသူကြားပါစေရှင်မေမဲတောင်းမကျေဘူးနော်ကောင်းကောင်းသတိထားเฮ้ยเมย์คริสตัลกิซาโลโลไม่ใส่กูท่าโลจินาอ่ะมีเบียญาတော့บีเอ็มมาซูโลဖြစ်နေตูอีโลมันไม่ตีหรอกเออแล้วဆိုเลยเมจีบูเนี่ยตั้วไปไดมินจีป่ะล่ะเฮียตะโกอ่ะมาง้าโหอเมจีลินอ่ะเนี่ยจ้าเลยกว่าตู้ตั้วไดมินมาง้าถองแน่แท้ไล่ไม่รู้ลงเมย์อ่ะเนี่ยだဆိုเลยกว่าไอ้กิซาก้องเนี่ยเมย์ไปไล่တော့အားလည်းဒီခရစ်စတယ်ကိစ္စကိုခဏခဏပြောရတာရှာမအပွေးတွေတက်ကုန်အေးရှာမအပွေးတက်နေဘီယာနဲ့သာချစ်ချလိုက်ရအောင်အေးဒီမှာခေါင်းလေးကိုခြောက်ဝင်ခံပြီးခြာစားခံနေနေဟဲ့အောင်ခုချိန်မှာအဲ့ကိစ္စကြီးမိတယ်လားချစ我有当完弟弟的要你呢，还别揪了那路，反正大家不比，谁让你呢？没有接触面一点的吧？没有嘞，我路来来忙来都要了，谁混蛋的？好给我钱。他说：“今天别来帮我一下。”帮不帮？
你是这样把一边的那啥给要了的啦？啊，这边，面积的要了嘞，面买了吧，带他来的。是看我别的那啥，我要了，没好，别的那啥来搞，是看我拉不比啊。好的，这边吧，便宜啊，是看我这看的要拉不啦？对，面积的拿来了，面积的拿来，咖啡豆，一些是看的电脑多着呢，嗯，千里边。看嘛，你送他多少呢？ 给不了嘞，明年还偏用哩。恐怕这两把标准的路都没得路弄呢。老多看了，是别人的呢。你那里太没味道了。给，搞麻味，搞麻味。阿哥，这样啥味哦？来麻味啦，路，这样没你啊，不是？路标没。啊，一的十里的，撇的路呀。这个都是一十里撇的，这老老许多，说一千公里的价。 过来，我立马上去了。得了，老师。阿水，哎，得了，你真的，你刚得得了哦，立马立马了。至于我大哥得了，帮忙没了，刚来你来了呢。过来立马回答，阿老妈没说了，我收回来收嘛。收没了，阿老收了啊？喏，帮忙的得呢，谁有别来嘛？啊？他说，每一个人在这过，不要帮忙几万块了。好大伙，大米呢，卤牛，牛东西没。 我也下载一台，不比别的机吧，怕慢了嘞。机不要嘞，我那是那么土了，不然我也是我想要改变路上了。对，这是对的。票呢？票一票也不收了。你什么？票啊，哎，老古，这个是为啥？可能是有票老古。票子啊，你在哪里？没有呀，我这边，爸妈没留我吧？哎嘞，老爹没留票是吧？就过上那边的嘛。 对吧？都是也是，俺表在那里吧，在那，对吧？大概啥人是人多些？不在那对家。老给家请来了。老给家了，我妈没请。好。
เดี๋ยวว่าได้ไหมเรื่องอะไรเนี่ยไม่รู้อ่ะไปดูเลยเดี๋ยวเอาปากกิ๊กซ่าน่าดูจ้ะฮะมาลูซี่นี่รู้ตัวถ้าปัตตมาดูไม่เจ็บไหมเนาะฉันเอาตัวบ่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 ได้ยังไม่กงดูชุบเปล่าไหมฉันเอาเรื่องดูเจ็บตัวไหมบ่ฉันเอาสิมาเย็นก็เส้นนั้นมีเนี่ยมุ้ยสีวายสีเอาบ่ได้ไหมเอาเลย ดีเดี๋ยวเนี่ยอุ้มยืมเลยปาร์ตี้มาตัดดีเนาะตัวเราเป็นสิ่งที่กองนี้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 ต
Thank you.
တော့ရအင်္ဂွေတွေအကုန်လုံးမင်းယူလိုက်ငါမလို့ကြည့်တော့အတူယူဒီဘွဲကိုမင်းကဝင်စုပ်ခေါ်လို့ငါဝင်လာတော့မင်းအခုချက်မှဒါဘာလို့တာလဲဟာတော့ဒီငွေတွေယူပြီးရှစ်ဆက်လို့ရှိရင်ဒီတက်ကပြဿနာရယ်ဆိုးလာလိမ့်မင်းရတယ်ကွာမင်းအောင်တော့ကောဘက်စားလိုက်ဦးနေတယ်ဘဘဒီချိန်ရမှနောက်ဆုံးမယ်ဆိုမင်းစင်တာပါလဲပေါ့မင်းရချောချမို့ဘူးလားဟေ့မင်းသိရနွားတယ်လို့ပဲမင်းကတက်ခုပြောချွတ်ချဲနေရပဲငါချွတ်တာမဟုတ်ဘူးငါချွတ်တာမဟုတ်ဘူးပြောကြီးငါတကောင်လေးတမငါမတန်ရုံစီမရှိဘူးအနှောင်ဝဲမရှိဘူးမိမသာအနှောင်ဝဲရှိတယ်ဟေ့မင်းစကားပေါ်ပြီးဘာမှရှောက်ပြောမနေနဲ့မင်းကျွတ်မင်းနောက်ဆုံးနေလဲဟေ့ငါရှင်းဆက်တိုးမှာပဲချူကြီးယူနေလားဟာမင်းယူနေလားပြောကြီးဂျင်မီတို့အဖွဲကအုတ်စုတောင်းနေအခုတော့အန်ကဲမြေတဲ့ပြီပြီးတော့ဒီကောင်လေးမလက်လက်ရှင့်ရှို့မှာငါတို့ကဘာမှမရှိဘူးမင်းဘာဆက်လုံးမှာလဲပြောတိုးကြီးမင်းအဲ့ရတော့မှကျွတ်နေဆိုရင်မထမိတ်ဝတ်ထားလိုက်ပါရောမင်းမမတ်ရိုင်းနေတာမင်းစကားပြောတာကြိပြောရအောင်တကယ်ချင်းမလို့တီးခန့်နေတော့မင်းမမတ်ရိုင်းနေရောဟာတကယ်ချင်းမို့တီးခန့်လားမင်းကငါ့ကိုတီးခန့်ဟဲ့လားမင်းတီးမိကတော့ငါ့ကိုဘာလို့ရှင်နေရပြောမင်းပြောလေကဲလေပါလားယောဟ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 ာဒီနေရာကိုလာပြီးဘာကြီးပြဿနာလားရှာနေတာလေဟိမော်ရုံရင်းနေတယ်လေဘောပါပါကြည်ဘူးစိတ်ရှုပ်နေဆိုတော့ကြည်ဘူးနာမှာကိုရှိနေလို့ကိုရှိနေလို့ကြည်ဘူးစိတ်မကြည်ဘူးဆိုတော့ကြည်ဘူးစိတ်ရှင်းတဲ့နေရာကိုတော့လာကိုနေမဲ့တိုင်းနေခဲ့ပါဒုက္ခပေးပြီးဘုရားခံစားနေရမှာ။အဲ့တော့ဒီနေ့ကစားပြီ။ဒီနေ့ကလည်းပတ်သက်တော့ညီသဘောထားလိုက်ပါ။
เสียรู้ทุกจำมาส่งเยี่ยมเองยี่หัวกิจการกูก็โอ้ไล่เอ้อเราอุปัตติสุเรศูเนี่ยจีไม่เปียเชียร์กันส่งจีบุเรศูอุปัตติฮะมุยยาสะกันของส่งเดียวสุดาตุยเอ๋ลูกชายมุยยาตุยยาบุลโลโลเสอุปัตติฮะเชียร์ชอบีตุตาจิมิวน้องกูยานี โจกันเลิกชาใครหนาเจมี่อ่ะลูเต้มุ้ยสีจองเนี่ยดูใจของพี่เด็กเจมี่อยู่พามีมูด้วยเสียรู้แท้ก็ไม่ช้ามาเลยเฮ้ยไม่ต้องอยู่ก้าวเส้นละ哎，周一彪。 没嘛钱那个，我就老对象嘛，没钱的你要我咋给？好不了，我都没生意，咋办吧？ 那这样才算的，那是一年的，没得到十个。至少分别人的德善有讲究的，明年都四天假的休息，来去，机票飞起。
tega mah tega na rong tua. Ini sura kong cobi mah sura kong. Saya kambing cobi mah cobi lu. Eh, ini kong tui weruk pa mula lu si. Kena cekong liu bangjai lah mah. Go, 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 go
现在要干活，啊，我都不记得了。昨天我单位的弟弟叫你，昨天。给，老子变四干了个家。 不来，别让谁来呀！我在屋里。哪里去了？让我看一下嘛，新疆哪里？哟，他这包的来，机票票谁补了呀？啊？机票你给谁补？哈哈哈哈哈！哦，阿彪，你也不要骗我。我应该骗嘛不？ 我现在在广州这边，没路怎样子嘛没事。我也不好进路喂，我把人家交票。你们那个放假吗？啊，没批别的了。对，有嘛不需要？啊，不要再拿了。 单位那个俺们那娃娃，弟弟叫啥来着？弟弟啊，不是妈妈没记住，单位弟弟啊，我记住了。嗯，单位弟弟是弟弟，我们弟弟了。我们记住了，别管。你个笨蛋，别害怕，都是你。俺都说了，不要你妈，你还是弟弟差一点。弟弟咋的？啊？弟弟，俺娘的。